ກ່ອນອື່ນກໍກາບສະບາຍດີເພື່ອນໆເນາະ. ມື້ນີ້ມີຄົນຮຽກຮ້ອງມາຫຼາຍເນາະ ວ່າສົນໃຈຢາກໃຫ້ເຮັດ ຢາກໃຫ້ໝັກໄກ່ອົບໂອ່ງ ສອນວິທີໝັກໄກ່ອົບໂອ່ງໃຫ້ເບິ່ງແດ່ວ່າຊັ້ນ ມັນຊິມີວິທີການແນວໃດເນາະ. ເອົາ ກ່ອນອື່ນກໍເລີ່ມກັນເລີຍເນາະ. ກ່ອນຊິຮັບຊົມຮັບຟັງກໍຝາກກົດໄລ ກົດແຊ ກົດຕິດຕາມທາງຊ່ອງລູກຊາຍດຽວ ຄຳຂຽວກວ່າໝູ່ເດີ ເພື່ອນໆເອີຍ. ມາເບິ່ງກັນເລີຍເນາະ. ກ່ອນອື່ນເຮົາກໍນຳໄກ່ມາລ້າງເນາະ. ມື້ນີ້ແມ່ນຊິເຮັດໄກ່ຢູ່ແປດໂຕເນາະ ຊິອົບໂອ່ງຢູ່ແປດໂຕ. ຄືສຸກເສົາອາທິດນະແມ່ນເຮັດແປດໂຕ ເກົ້າໂຕ ພໍດີປະມານເນາະ. ລ້າງໃຫ້ສະອາດແລ້ວກໍຊິມາຕຽມເຄື່ອງເລີຍເນາະ. ໃນເຄື່ອງຄຽງເຮົານີ້ຊິມີຢູ່ກະທຽມເນາະ ແລ້ວກໍຮາກຜັກຊີ ແລ້ວກໍຕະໄຄ. ເຮົາຊິນຳພວກນີ້ລະມາປັ່ນພໍຫຍາບໆ. ກະທຽມນີ້ເປັນກະທຽມກີບນ້ອຍ ຫຼືບໍ່ແມ່ນກະທຽມກີບໃຫຍ່ເນາະ. ຖ້າໃຜບໍ່ມີກໍເອົາກີບໃຫຍ່ກໍໄດ້ເນາະ ແຕ່ວ່າຕົວນີ້ມັນຊິເຮັດໃຫ້ຫອມກວ່າ. ຫຼັງຈາກນັ້ນເຮົາກໍຊິນຳພວກທີ່ເຮົາຕຽມມື້ກີ້ນີ້ເນາະ ສາມຢ່າງ ເຮົາກໍຊິມາປັ່ນ ປັ່ນໃຫ້ພໍຫຍາບໆ ພໍປະມານ ແລ້ວກໍຊິມາປຸງເນາະ. ເຄື່ອງປຸງກໍຊິມີບໍ່ຫຼາຍດອກ ມີລົດດີປະມານປາຍຊ້ອນໂຕະ ແລ້ວກໍຊູລົດປະມານ 3 ຊ້ອນໂຕະເນາະ 3 ຊ້ອນໂຕະ ແລ້ວກໍຊິມີນ້ຳຕານຊາຍ ນ້ຳຕານຊາຍຂາວແຫຼະເນາະ. ຖ້າວ່າເອົານ້ຳຕານປີບເຮັດກໍໄດ້ເນາະ ນ້ຳຕານປີບໃສ່ກໍໄດ້ຄືກັນ. ອັນນີ້ນ້ຳຕານຊາຍປະມານສອງບ່ວງໂດຍປະມານ ປະມານນີ້ແຫຼະເນາະ. ແລ້ວກໍຂ້າພະເຈົ້າຊິໃສ່ນ້ຳມັນຫອຍແດ່ ໃສ່ນ້ຳມັນຫອຍເພາະວ່າໃຫ້ມັນກົມກ່ອມຈັກໜ້ອຍເນາະ. ແລ້ວກໍນ້ຳມັນຫອຍໃສ່ປະມານສອງກະບວຍນ້ຳປາເນາະ. ຫຼັງຈາກນັ້ນກໍຊິໃສ່ນີ້ແຫຼະ ຊອດຝາຂຽວ ກະໃສ່ເລີຍເນາະ. ຊອດຝາຂຽວນີ້ຊິໃສ່ຢູ່ຫຼາຍເຕີບເນາະ ໃສ່ຫຼາຍເຕີບ ໂອເຄ ປະມານຢູ່ສາມສີ່ກະບວຍນ້ຳປາພຸ້ນແຫຼະເນາະ. ແລ້ວກະຊິເພີ່ມເຕີມມາກໍຄື ພິກໄທດຳ ພິກໄທດຳນີ້ຕາມໃນຮູບມັນເນາະ. ຫຼັງຈາກນັ້ນເຮົາກໍຊິເອົາມາຂະຫຍຳໃສ່ກັນເນາະ ໃສ່ກະລະມັງນ້ອຍ ຂະຫຍຳໃຫ້ມັນສ່ວນປະສົມມັນເຂົ້າກັນ ແລ້ວກໍຊິມາໝັກໃສ່ໄກ່ໄວ້. ການໝັກໃສ່ປະມານ 1 ຊົ່ວໂມງເນາະ ຫຼືວ່າຖ້າວ່າດົນເກີນໄປກໍປະມານ ເຮົາບໍ່ຢາກໃຊ້ເວລາດົນກໍປະມານ